ໄປຊົມຕະຫຼາດຂາຍຂອງປ່າ ຊ່ອງຕະອູ ຊາຍແດນລາວໄທ ເຈົ້າຂາຍອາຫານປ່າ ເຫັດບົດແຫ້ງ ບົດແຫ້ງ ມີກົບ ມີຂຽດ ມີເຜືອກ ມີມັນ ມີຫອຍ ເຫັດບົດມີແຕ່ດອກໃຫຍ່ໆ ຂຽດ ຂຽດ ແຕ່ອາຫານພື້ນບ້ານ ມີກົບ ມີຂຽດ ມີຮັງເຜິ້ງ ເຈົ້າເອົາມາຂາຍ. ຮັງເຜິ້ງກໍໄດ້ເດ້ແຖວນີ້ ປູຫີນກໍມີ ຕະຫຼາດຊ່ອງຕະອູເດ້ ສູນລວມຂອງປ່າ ອາຫານພື້ນບ້ານພື້ນເມືອງ. ເດ້ ເຂົາເຈົ້າເອົາມາຂາຍ ສ່ວນມາກຈະເປັນກົບເປັນຂຽດ ກໍຈະບໍ່ມີສັດປ່າຄືແຕ່ກ່ອນ. ແຕ່ກ່ອນ ສະໄໝກ່ອນຈະມີສັດປ່າ ກະຮອກກະແຕອີ່ຫຍັງພວກນີ້ກໍຈະຫຼາຍ ໝູປົງໝູປ່າກໍມີ ຄັນຄືແຕ່ກ່ອນ. ແຕ່ກໍປູຫີນກັບຂຽດຫຼາຍ. ທາງໃນກໍຈະເປັນຕະຫຼາດ ສ່ວນມາກກໍຈະມີແຕ່ອາຫານແບບບ້ານໆ. ອັນນີ້ໝາກອີ່ຫຍັງວະ ບັກໄຂ່ ໄຂ່ພາສາໄທເອີ້ນ ບັກທໍ ບັກທໍນີ້ ຄົນລາວເອີ້ນບັກໄຂ່. ບັນຍາກາດຕອນນີ້ກໍ 8 ໂມງກວ່າໆ ແຕ່ວ່າແດດຮ້ອນໆເດ້ ເພາະວ່າມັນຢູ່ເທິງພູ. ຊ່ອງຕະອູນີ້ມັນຢູ່ເທິງສັນພູ. ເຈົ້າເອົາຂອງມາຂາຍ ເວລາລົດແລ່ນຂຶ້ນມາບັນທຸກສິນຄ້າ ກໍຈະມີພໍ່ຄ້າແມ່ຄ້າຢູ່ທາງຝັ່ງໄທເພິ່ນແລ່ນມາຊື້. ເກົາລັດກໍມີເດ້ນີ້. ເກົາລັດ ນີ້ກໍອາດເປັນພວກງານຝີມື ພວກຈັກສານ ກະຕິບເຂົ້າ ຂາຍໜ້າຮັກ ໜ້າຮັກ. ດຽວຊິພາຍ່າງຂຶ້ນໄປເລື້ອຍໆ ພຸ້ນຮອດເທິງ. ມີເຜືອກ ມີມັນ ປາກໍມີ. ອັນນີ້ທາງຍ່າງຂຶ້ນໄປຊາຍແດນເດ້ ຕົວນີ້ຂຶ້ນໄປໜ້າດ່ານ ເບິ່ງຊິມັນໄດ້ມາລະ ລອງຍ່າງຂຶ້ນໄປເບິ່ງວ່າເພິ່ນມີຫຍັງແດ່. ແຕ່ຊ່ວງນີ້ຂອງປ່າບໍ່ຄ່ອຍຫຼາຍ. ແຕ່ກ່ອນເຫັນເຂົາເຈົ້າມາຫາເລາະຖ່າຍຂອງປ່າຫຼາຍໆ ພວກສັດປ່າ ພວກແດນ ພວກກະຮອກ ພວກຫຼາຍແຕ່ກ່ອນ. ຊຸມື້ນີ້ບໍ່ເຫັນນະ ເຫຼືອແຕ່ກົບກັບຂຽດ. ໂອ້ ບັນຍາກາດດີເດ້ ເສຍດາຍວ່າແດດມັນແຮງໂພດ. ສອງຂ້າງທາງກໍຈະເປັນຮ້ານຂາຍເສື້ອຜ້າ ເຄື່ອງໃຊ້ໃນຊີວິດປະຈຳວັນ. ເປັນສະ ສື້ອຜ້າ ເສື້ອກັນໜາວ ຊ່ວງນີ້ອາກາດມັນເຢັນ. ຊິພາຍ່າງຂຶ້ນໄປເບິ່ງວ່າທາງເທິງບັນຍາກາດເປັນແບບໃດ. ໄປເບິ່ງໜ້າດ່ານວ່າມີຫຍັງແດ່. ໂອ້ ໄກເຕີບເດ້ ຈາກໝ່ອງຈອດລົດຂຶ້ນມາເທິງ. ຍ່າງເມື່ອຍໜຶ່ງພຸ້ນເດ້. ຢາກເຫັນບັນຍາກາດມັນ ຫາຫໍ່ ຟ້າວໆ ວ່າຊິລົງໄປຫາຊື້ກົບມາປົ່ນ ເອົາຫາ ພີ່ນ້ອງຄົນໄທເພິ່ນກໍລົງມາທ່ຽວ ມາຫາຊື້ຂອງປ່າໄປກິນ. ອຸ້ຍ ຄືຍັງວ່າບໍ່ໄກ ຍ່າງຂຶ້ນມາໄກເຕີບເລີຍ. ໂອ້ ຕະຫຼາດໃຫຍ່ສົມຄວນເດ້. ນຶກເຖິງຕະຫຼາດຕໍເຂດແຕ່ກ່ອນ ຕໍເຂດ ຊ່ອງເມັກ ວັງເຕົ່າ ສະໄໝກ່ອນກໍຊິປະມານນີ້ແຫຼະ ຄົນແມ່ຄ້າແມ່ຂາຍຫຼາຍແບບນີ້ແຫຼະແຕ່ກ່ອນ. ແຕ່ປັດຈຸບັນນີ້ ຕະຫຼາດຕໍເຂດກໍຊົບເຊົາໜ້ອຍໜຶ່ງ ເພິ່ນຈັດລະບຽບໃໝ່ ພໍ່ຄ້າແມ່ຄ້າກໍເຂົ້າໄປຂາຍຂອງຢູ່ທາງໃນ. ພຸ້ນທາງເທິງເປັນລານໄທບັດນີ້ ເປັນຝັ່ງໄທ. ພາຍ່າງຂຶ້ນໄປເບິ່ງກ່ອນ ມັນໃຫ້ມານະ ໄປໃຫ້ມັນສຸດ. ອັນນັ້ນນະ ຕົ້ນນັ້ນນະ ທັງສູງທັງໃຫຍ່ ຕົ້ນແຕ້. ເພິ່ນຕັດທາງເທິງພູອີ່ຫຼີເດ້ ທາງຜ່ານ. ພີ່ນ້ອງຄົນໄທເພິ່ນກໍລົງມາທ່ຽວ ຖ່າຍທອດສົດໄປເລີຍຕົວນີ້. ພາກັນລົງມາທ່ຽວ ມາຫາຍ່າງຊື້ແນວຢູ່ແນວກິນ ທີ່ພີ່ນ້ອງຄົນລາວເຮົາເອົາມາຂາຍ. ໂອ້ ທາງເທິງພີ້ກໍຍັງຊິຂະຫຍາຍອີກຢູ່ນີ້ ເພິ່ນເອົາດິນເອົານັ້ນມາເທຢູ່ພີ້. ເພິ່ນເຊັດຫຍັງອີກແລ້ວ. ກໍມີການຕຽມກອງລົງກອງດິນ ບໍ່ຮູ້ວ່າເພິ່ນຊິພັດທະນາໃໝ່ ຫຼືວ່າມີສະຖານະການຫຍັງທີ່ມັນບໍ່ປົກກະຕິບໍ່. ການຈະພັດທະນາໃໝ່. ໂອ້ ຢາງມືສອງແໝ ຮູ້ແລ້ວວ່າຢາງມືສອງມາແຕ່ໃສ ມາແຕ່ຝັ່ງໄທພຸ້ນແຫຼະ ພຸ້ນ ເພິ່ນຂົນຂຶ້ນ ເອົາມາຂາຍຢູ່ຝັ່ງລາວ. ອັນນີ້ກໍຄືສຸດເຂດຂອງປະເທດລາວ ຂ້າມໄປກໍຈະແມ່ນທາງຝັ່ງໄທ ເຂົາເຈົ້າລົງສິນຄ້າ ຢາງລົດມືສອງ. ເຮົາກໍຍ່າງກັບໄປເບິ່ງຕະຫຼາດກັນຕໍ່ ໄປຫາຍ່າງຊົມຕະຫຼາດໃຫ້ມັນທົ່ວ. ຊ່ວງນີ້ກໍຂອງຂາຍບໍ່ຄ່ອຍຫຼາຍດອກ ຄົນຊາວບ້ານແຖວນີ້ເຂົາເຈົ້າກໍຍາກກັບການເຮັດໄຮ່ມັນ. ຊ່ວງນີ້ມັນຢູ່ໃນປະເທດລາວ ມັນເປັນລາຄາ ເຂົາເຈົ້າກໍເລັ່ງປູກມັນ ເກັບມັນຂາຍ. ຊ່ວງນີ້ກໍເລີຍບໍ່ຄ່ອຍມີພໍ່ຄ້າແມ່ຄ້າທາງຝັ່ງລາວເອົາຂອງປ່າຂຶ້ນມາຂາຍຫຼາຍປານໃດ. ຕົ້ນໄມ້ນີ້ຖືວ່າເພິ່ນຍັງຮັກສາໄວ້ໄດ້ເດີ້ ພຸ້ນນະ ໃຫຍ່ຄັກ. ເອົາ ບໍ່ຕັດ ເຮົາບໍ່ທຳລາຍ ມັນກໍໃຫຍ່ໄປເລື້ອຍໆ ຕົ້ນໄມ້. ນີ້ຄືວິນເດ້ນີ້ ວິນມໍເຕີໄຊເດ້ ວິນລົດ ນີ້ໆ ຊາເລັງພ່ວງຂ້າງ ແນວນີ້ ເພິ່ນຮັບຜູ້ໂດຍສານຂຶ້ນມານີ້ເດ້ນີ້ ມາແລ່ນຢູ່ນີ້ ໜ້າຈະລາຍໄດ້ດີ ເພາະເຫັນບໍ່ ນັ່ງໄດ້ເທື່ອລະສອງສາມຄົນ ນັບທັງພີ່ນ້ອງຄົນໄທ ນັບທັງພີ່ນ້ອງຄົນລາວ ຂຶ້ນໆລົງໆ. ຫວຽດນີ້ມີຢູ່ທຸກມຸມໃນປະເທດລາວ ວ່າແຕ່ມີບ່ອນຂາຍຂອງ ແມ່ນມີຫວຽດໂລດ. ຫວຽດຫຼາຍ ທຳມາຫາກິນແຂ່ງກັບຄົນລາວ. ມີແຕ່ຂຽດສ່ວນຫຼາຍ. ຂຽດ 50 ບາດຈ້ະ. ຖົງລະ 50 ບໍ່? ແມ່ນ 50 ບາດ. ຊ່ວງໃດທີ່ເພິ່ນມີຂອງປ່າ ອາຫານປ່າຂຶ້ນມາຂາຍຫຼາຍໆ? ມີທັງເມືອງ. ທາງໃນພຸ້ນບໍ່? ແມ່ນ ຕອນຍ່າງເຂົ້າຊອຍໃນໄປ. ບໍ່? ມີເບິດ ສັດປ່າ. ທາງນີ້ບໍ່ມີ ມີແຕ່ພວກຂຽດ. ຂອບໃຈຫຼາຍໆ. ເຮົານຳໄປເບິ່ງອາຫານປ່າຂອງປ່າ ເພິ່ນວ່າຢູ່ທາງນັ້ນຫຼາຍ. ໂອ້ ເພິ່ນເອົາມາຂາຍຢູ່ທາງໃນບໍ່? ເພິ່ນຫ້າມບໍ່? ເຂົາເຈົ້າບໍ່ໃຫ້ຖ່າຍ ມັນເປັນສັດປ່າ ມັນເປັນສັດຄຸ້ມຄອງແລ້ວດຽວນີ້ ເປັນສັດສະຫງວນ. ປິດເບິດລະທາງໃນ ຄືເປັນຮ້ານນ້ອຍໆແນ່ໆ ແລ້ວກໍປິດ ບໍ່ຄຶກຄື້ນຄືແຕ່ເກົ່າເນາະ. ຂາຍບໍ່ຄືເທື່ອ ດຽວນີ້ເຂົາມາຊື້ເອງເຂົາ ພາພວກຄົນໃສ່ລົດມາ ຄົນໃສ່ລົດມາ. ມີແຕ່ເຂົາເຈົ້າແອບຂາຍກັນຊຸມື້ນີ້ ມັນບໍ່ຄືແຕ່ກ່ອນນະ ເພາະວ່າມັນເປັນສິ່ງທີ່ຜິດກົດໝາຍ ພວກສັດປ່າ ສັດສະຫງວນ ສັດຄຸ້ມຄອງບາງຊະນິດກໍໄດ້. ສຳລັບຄລິບນີ້ກໍຝາກໄວ້ສ່ຳນີ້ແຫຼະພີ່ນ້ອງ. ຂອບຄຸນ ຂອບຄຸນສູ່ຜູ້ສູ່ຄົນທີ່ຕິດຕາມ ແລະກໍຮັບຊົມຊ່ອງບ່າວພັນບ້ານນາ.